ພີ່ສາວແຕ່ງງານໄປກ່ອນ. ຕົວນ້ອງສາວເຫັນພີ່ມີຄວາມສຸກ ໂອ້ ຄອບຄົວສົມບູນແບບ. ພີ່ເຂີຍນີ້ກະນິໄສດີໆໃນສາຍຕາ ບໍ່ມີທີ່ຕິ ດີທຸກຢ່າງ ປຶ້ມຂະໜາດ. ນ້ອງເມຍຈະປຶ້ມເປັນຢ່າງມາກ. ພໍ່ເຖົ້າແມ່ເຖົ້າຊື່ນຊົມວ່າ ໂອ້ຍ ໄດ້ຜົວດີຄັກລູກຂ້ອຍ ແລ້ວກໍຊິຮັກເມຍແຮງ ຮັກເມຍ ຊ່ວຍເຫຼືອ ແບ່ງເບົາງານທຸກຢ່າງໃນບ້ານ. ພໍແຕ່ງງານໄປກໍແຍກໂຕອອກໄປ ໄປຢູ່ເປັນຄອບຄົວຕົວເອງເນາະ ກັບຜົວສອງຄົນ. ແຕ່ວ່າກໍຈະໄປສ້າງບ້ານຢູ່ຫ່າງພໍ່ກັບແມ່ ບໍ່ເຖິງຂະໜາດບໍ່ມາກມາຍ. ແລ້ວທີນີ້ຢູ່ໄປເປັນປີສອງປີ ອີກຝ່າຍໜຶ່ງຄືຕົວນ້ອງ ຕົວນ້ອງເມຍນີ້ ກໍແອບປຶ້ມ ປຶ້ມມາກກັບພີ່ເຂີຍຄົນນີ້ ເພາະຕົວເອງນະກໍອາຍຸຍັງນ້ອຍ ຍັງຮຽນຢູ່ ແຕ່ວ່າຫຼັງໆ ຊິບໍ່ຄ່ອຍຕັ້ງໃຈຮຽນ ໄປບ້າງບໍ່ໄປບ້າງຕາມພາສາ ບໍ່ຄ່ອຍຈິງຈັງ ເຮັດຫຍັງກໍບໍ່ຄ່ອຍນັ້ນດອກ. ແລ້ວແປກຢ່າງໜຶ່ງນັ້ນກໍຄື ເວລາທີ່ພີ່ສາວບໍ່ຢູ່ບ້ານ ເພາະວ່າທາງຜ່ານຈະໄປໃນກໍຕາມ ກໍຈະຜ່ານບ້ານພໍ່ແມ່ໄປ ເວລາອອກໄປຂ້າງນອກກໍຈະເຫັນວ່າບໍ່ຢູ່ບ້ານແລ້ວ. ທີນີ້ນ້ອງສາວກໍຈະເຫັນວ່າພີ່ສາວນີ້ອອກໄປຂ້າງນອກຈັ່ງຊີ້ ມີໂອກາດກໍຈະໄປຫາພີ່ເຂີຍຕະຫຼອດ ແລ້ວກໍບ່ອຍ ຊ່ວງເວລາທີ່ພີ່ສາວບໍ່ຢູ່ຈະໄປທຸກຄັ້ງ. ເວລາທີ່ນາງໄປຈັ່ງຊີ້ ໄປເຖິງພີ່ເຂີຍບໍ່ວ່າຈະເຮັດຫຍັງຢູ່ ບໍ່ວ່າຈະນັ່ງ ຫຼືວ່າຈະນອນຢູ່ຈັ່ງຊີ້ ຫຼືຖ້ານອນຢູ່ກໍໄປນອນກະແຊະຂ້າງໆ ໃກ້ໆ ຄືພູດຈາພູດຄຸຍເລື່ອງທົ່ວໄປນັ້ນແຫຼະ ພຽງແຕ່ວ່າພະຍາຍາມຢູ່ໃກ້ຊິດ. ຄັນຊິເວົ້າງ່າຍໆ ກໍຄືອ່ອຍໃຫ້ທ່າ. ສ່ວນຕົວພີ່ເຂີຍນີ້ກໍຈະແບບວ່າບໍ່ຮູ້ ຫຼືຮູ້ບໍ່ຮູ້ ແຕ່ວ່າກໍຊິແບບບໍ່ກ້າ ບໍ່ກ້າຄິດ ບໍ່ກ້າຊິເຮັດອີ່ຫຍັງທີ່ມັນບໍ່ຖືກບໍ່ຄວນ ເພາະວ່າກໍເປັນຄົນທີ່ອາຍຸມາກແລ້ວ ກໍຊິຄິດ ມີສະຕິ ເອົາງ່າຍໆ ກໍຍັງຊິສະຕິດີຢູ່. ບ່ອຍຄັ້ງຜ່ານໄປ ກໍຮູ້ສຶກວ່າພີ່ເຂີຍນີ້ບໍ່ມີພຶດຕິກຳ ຫຼືທ່າທາງຫຍັງແປກໆກັບຕົວເອງ ທັງໆທີ່ເຮັດເບິດຊຸຢ່າງ. ບາງຄັ້ງບາງທີນີ້ກໍເຂົ້າໄປນັ່ງໃກ້ໆ ນັ່ງໃກ້ຊິດ ແບບວ່າຖືກເນື້ອຕ້ອງໂຕກັນນັ້ນແຫຼະ. ພີ່ເຂີຍບາງຄັ້ງກໍເດີນໜີ ບາງຄັ້ງກໍລຸກໜີ ຖ້ານອນຢູ່. ແຕ່ນ້ອງບໍ່ຍອມລະຄວາມພະຍາຍາມ. ມີວັນໜຶ່ງພີ່ສາວນັ້ນຄືແບບວ່າ ງານວັນເກີດເພື່ອນໃນໝູ່ບ້ານ ແຕ່ວ່າກໍຊວນຜົວໄປແລ້ວ ຜົວບໍ່ໄປ ກໍວ່າຊິຢູ່ບ້ານດອກ ເຝົ້າບ້ານ ແລ້ວກໍບໍ່ຊອບງານແບບນີ້ນະ ຜົວເປັນຄົນທີ່ບໍ່ຊອບໄປງານແບບນີ້. ຕົວເອງກໍຂັດບໍ່ໄດ້ ວ່າ ໂອ້ຍ ເພື່ອນຮັກເພື່ອນແພງກັນດີ ເຂົາມາບອກວັນເກີດເຂົາຈັ່ງຊີ້ນະ ໄປຈັກຄາວກ່ອນ. ເມຍກໍເລີຍອອກໄປຕອນຍາມແລງ. ແລ້ວທີນີ້ນ້ອງສາວນີ້ກໍເຫັນແລ້ວວ່າ ພີ່ສາວນີ້ໄປ ອອກໄປແລ້ວຈັ່ງຊີ້ນະ ກໍວ່າທາງສະດວກ. ພີ່ເຂີຍໃນວັນນັ້ນ ອາການຄືຈັ່ງກັບອາການບໍ່ສູ້ດີ ຊິໄຂ້ຊິໜາວຈັ່ງໃດ ກໍເລີຍກິນຢາແລ້ວກໍເຂົ້າໄປນອນ. ແຕ່ວ່າຄືດ້ວຍຄວາມທີ່ວ່າເມຍບໍ່ຢູ່ບ້ານ ຄັນຊິລັອກປະຕູຢ່າງດີ ກໍເມຍກັບມາກໍຢ້ານບໍ່ຮູ້ເມືອປຸກ ເຂົາປຸກຈັ່ງຊີ້ນະ ກໍເລີຍເປີດປະຕູໄວ້ ແຕ່ວ່າຕົວເອງເຂົ້າໄປນອນໃນຫ້ອງ ແຕ່ເປີດປະຕູໄວ້ແຄ່ນັ້ນເອງ. ຕົວນ້ອງເມຍນີ້ກໍມາຫາຢູ່ບ້ານ. ຄືຢ່າງວ່າແຫຼະ ຄົນມັນຕັ້ງໃຈຈະເອົາເນາະ ຄົນມັກຄົນຊອບຫັ້ນນະ ມັນກໍບໍ່ລະຄວາມພະຍາຍາມອີກດ້ວຍນະ ຕັ້ງອົກຕັ້ງໃຈມາກ. ແລ້ວທີນີ້ມາຮອດກໍເຫັນວ່າປະຕູຫ້ອງນະເປີດຢູ່ ບ້ານກໍບໍ່ໄດ້ປິດເນາະ. ທີນີ້ກໍເດີນເຂົ້າໄປ ເດີນເຂົ້າໄປໃນບ້ານ ຕົງເຂົ້າໄປກໍເຫັນວ່າພີ່ເຂີຍນະນອນຢູ່ໃນຫ້ອງ ນອນຢູ່ໃນຫ້ອງ. ນ້ອງເມຍກໍເດີນເຂົ້າໄປ ແລ້ວກໍເຂົ້າໄປຫາໃນຫ້ອງ ແລ້ວກໍປິດປະຕູ ປິດປະຕູດ້ວຍຄວາມມືດເນາະ ໃນຫ້ອງກໍປິດໄຟແມ່ນບໍ່ລະ ຄົນປິດໄຟນອນ ແຕ່ຖ້າເປີດໄວ້ ໄຟໃນຫ້ອງມັນກໍສ່ອງເຂົ້າໄປ ກໍຍັງເຫັນຢູ່. ເທື່ອນີ້ປິດປະຕູກໍເຂົ້າໄປ ເຂົ້າໄປກໍຄືວ່ານັ້ນລະ ຊາຍຍິງຢູ່ນຳກັນເນາະ ນ້ອງສາວນີ້ກໍເປັນຄົນເລີ່ມເຕົ້າໂຮມ ເວົ້າງ່າຍຊະ. ແລ້ວທີນີ້ຄືຕົວພີ່ເຂີຍນີ້ກໍຄິດວ່າເປັນເມຍຕົວເອງ ສະລຶມສະລືວ່າໄປ ແລ້ວກໍປ່ອຍຜ່ານໄປ ທຸກຢ່າງຜ່ານໄປ. ທີນີ້ພໍເສັດກິດທຸກຢ່າງທີນີ້ ນ້ອງເມຍເລີຍຖາມວ່າ ເປັນຈັ່ງໃດແດ່ ລະຫວ່າງໜູກັບພີ່ສາວນີ້ ໃຜຖືກອົກຖືກໃຈພີ່ກວ່າກັນ? ນ້ອງເມຍຖາມ ຈຶ່ງມາຮູ້ໂຕອີກທີວ່າມັນບໍ່ແມ່ນເມຍໂຕເອງ ຫຼືບໍ່ແມ່ນເມຍໂຕເອງນະ. ທີນີ້ກໍເລີຍແບບ ລຸກອອກຈາກຫ້ອງ ລຸກອອກຈາກທີ່ນອນ ແລ້ວກໍອອກມາຂ້າງນອກ ອອກມາຂ້າງນອກ ນ້ອງເມຍກໍເດີນຕາມມາ ກໍຮູ້ຕົວແລ້ວວ່າ ອີກບໍ່ນານພີ່ສາວກໍຈະກັບແລ້ວ ເພາະວ່າກໍຮູ້ວ່າໄປບໍ່ນານ. ທີນີ້ພີ່ເຂີຍກໍວ່າໃຫ້ຟ້າວກັບບ້ານກ່ອນ ດຽວພີ່ສາວກັບມາເຫັນມັນຈະແຍ່ ແລ້ວກໍອາດຈະມີເລື່ອງມີລາວກັນໄດ້. ທີນີ້ນ້ອງສາວກໍຄືພະຍາຍາມເນາະວ່າ ບໍ່ຕ້ອງໄປຄິດມາກ ບໍ່ຕ້ອງກັງວົນໃຈຫຍັງ ເລື່ອງນີ້ຊິມີໃຜຮູ້ ຊິມີແຄ່ເຮົາສອງຄົນເທົ່ານັ້ນທີ່ຮູ້ ສັນຍາ. ຄືກໍບອກວ່າບໍ່ໄດ້ຕ້ອງການຫຍັງ ແຄ່ຕ້ອງການຢູ່ໃນສາຍຕາຂອງພີ່ບ້າງ ບາງຄັ້ງບາງເວລາແຄ່ນັ້ນ ບໍ່ໄດ້ຮຽກຮ້ອງຫຍັງ ແລະ ບໍ່ຕ້ອງກັງວົນ ບໍ່ຕ້ອງກັງວົນເລື່ອງລະຫວ່າງສອງເຮົາ. ນ້ອງສາວກໍຢືນຢັນແບບນີ້ນະ ນ້ອງເມຍກໍຢືນຢັນແບບນີ້ ແລ້ວກໍຈາກກັນໄປ ແລ້ວກໍແຍກຍ້າຍກັນໄປ. ດ້ວຍຄວາມທີ່ແບບວ່າ ອີກຝ່າຍໜຶ່ງກໍອາດຊິແບບເຂົ້າໃຈຜິດຈິງໆ ກໍບໍ່ໄດ້ຕັ້ງໃຈເນາະ ແຕ່ມັນກໍເກີດຂຶ້ນແລ້ວ ຄັ້ງແລກເກີດຂຶ້ນໂດຍຄວາມບໍ່ຕັ້ງໃຈສຳລັບພີ່ເຂີຍ. ແລ້ວເວລາຜ່ານໄປ ທຸກຄັ້ງແຫຼະທີ່ພີ່ສາວບໍ່ຢູ່ບ້ານ ນ້ອງສາວຈະມາຫາປຸບ ແລະ ຫຼັງໆມາຫາກໍຕ້ອງມີຄວາມສຳພັນກັນທຸກຄັ້ງ. ເພາະວ່າກໍຢ່າງທີ່ຮູ້ກັນ ຄືຄົນທີ່ແບບ ເລື່ອງຄືວ່າຂອງມັນເຄີຍໆເນາະ ເຈີໜ້າກັນກໍບໍ່ຕ້ອງພູດຫຍັງມາກ ກໍຄືເຂົ້າໃຈກັນນະ. ທຸກຄັ້ງໄປນະ ທີ່ເວລາທີ່ພີ່ສາວບໍ່ຢູ່ ແຕ່ສ່ວນມາກໄປໄຫນໆນີ້ ພີ່ສາວຈະໄປຄົນດຽວ. ແຕ່ກໍແປກຢູ່ວ່າເປັນຫຍັງຜົວຄືບໍ່ໄປນຳ ທັງໆທີ່ຜົວເມຍນັ້ນນະ. ແຕ່ວ່າກໍບໍ່ທຸກຄົນດອກ ບາງຄົນກໍແບບວ່າ ຊອບໄປຄົນດຽວ ບາງຄົນກໍບໍ່ມັກໄປນຳກັນ. ແຕ່ຜົວເມຍບາງຄົນກໍຊິໄປໃສເຫັນຜົວກໍເຫັນເມຍເດ້. ເຫັນເມຍລະເຫັນຜົວ ເຫັນຜົວລະເຫັນເມຍ ເພິ່ນວ່າ. ບາງຄົນນີ້ກໍຊິບໍ່ໄປນຳຜົວດອກ ຕ່າງຄົນຕ່າງໄປ ຄືເຂົ້າໃຈກັນແລ້ວຈັ່ງຊີ້ນະ. ແລ້ວເວລາຜ່ານໄປ ເຂົ້າເດືອນທີ 1 ເດືອນທີ 2 ແລ້ວບາດ ເຂົ້າເດືອນທີ 1 ເດືອນທີ 2 ນີ້ ຄືເກີດຄວາມປ່ຽນແປງເກີດຂຶ້ນ ມີຄວາມປ່ຽນແປງເກີດຂຶ້ນ. ນັ້ນກໍຄືຕົວນ້ອງເມຍນີ້ ມີທ່າທີແປກໆ ດ້ວຍແປກກໍດ້ວຍສາຍຕາຂອງພໍ່ແມ່ໃນຄອບຄົວວ່າ ຄືວ່າແມ່ນີ້ຄືຄົນເຄີຍມີລູກເນາະ ຄົນເຄີຍມີລູກ ເຄີຍລ້ຽງລູກມາກ່ອນແມ່ນບໍ່? ການທີ່ແບບວ່າມີການປ່ຽນແປງໃນຮ່າງກາຍ ມີເຫດການຫຍັງຈັ່ງຊີ້ ມັນຈະສັງເກດໄດ້ງ່າຍ. ຕົວແມ່ນະ ແມ່ກໍເລີຍຖາມວ່າ ເປັນຫຍັງຄືດູຊີດຊ້ຽວ ດູແບບອິດໂຣຍ ຄືບໍ່ມີເຫື່ອມີແຮງ ເປັນຈັ່ງໃດ? ຄັນວ່າໂຕມີແຟນ ແມ່ວ່າໂຕທ້ອງເດ້ນີ້ ຫຼືໂຕທ້ອງບໍ? ໂຕໄປແອບມີອີ່ຫຍັງກັບໃຜບໍ່ນີ້ ຈັ່ງຊີ້ນະ. ເພາະວ່າລູກສາວນີ້ກໍບໍ່ໄດ້ມີແຟນ ບໍ່ໄດ້ຄົບໃຜຢ່າງຈິງຈັງ ແຕ່ກໍມີຜູ້ຊາຍທັກທາຍພູດຄຸຍຢູ່ບ້າງຫັ້ນແຫຼະ ແຕ່ບໍ່ໄດ້ຈິງຈັງ ບໍ່ໄດ້ຄິດວ່າຄົນນີ້ແຟນໜູ ບໍ່ໄດ້ແນະນຳວ່ານີ້ ໜູຄົບຄົນນີ້ຢູ່ ບໍ່ເຄີຍໄດ້ພູດເຖິງ. ລູກສາວບໍ່ເຄີຍພູດເຖິງ ມັນກໍເລີຍເປັນແບບບໍ່ມີຫຍັງທີ່ແບບຊັດເຈນຫັ້ນນະ ສຳລັບແບບວ່າຊິມີຄວາມສຳພັນກັບຜູ້ຊາຍ ກໍແມ່ມອງລູກໄວ້ແບບນັ້ນ. ແລ້ວຄືແບບວ່າເລີ່ມມັນຊັດເຈນ ໂຕເອງກໍເລີ່ມແບບວ່າ ລູກສາວນີ້ເລີ່ມຊັດເຈນແລ້ວວ່າ ໂອ້ຍ ໂຕເອງທ້ອງຈິງໆນະນີ້ ທ້ອງຈິງໆ ຢ່າງທີ່ແມ່ບອກ. ເລີ່ມຊັດເຈນແລ້ວ ບໍ່ແມ່ນວ່າແຄ່ສົງໄສ ບໍ່ແມ່ນແຄ່ອາການເມື່ອຍລ້າເສີຍໆລະ. ທີນີ້ກໍເລີຍເລີ່ມໄປເປີດເຜີຍກັບພີ່ເຂີຍ ບອກພີ່ເຂີຍວ່າ ນີ້ ຕອນນີ້ໜູກຳລັງທ້ອງເດ້ພີ່ ຊິເອົາຈັ່ງໃດເລື່ອງຂອງເຮົາ ຄືແບບວ່າ ຊິແກ້ບັນຫາຈັ່ງໃດດີ ປຶກສາກັນຈັ່ງຊີ້ນະ ແກ້ບັນຫາຈັ່ງໃດດີ. ພີ່ເຂີຍກໍບອກ ເອົາ ໃສບອກວ່າເລື່ອງຂອງເຮົາຊິບໍ່ມີໃຜຮູ້ ຄືແບບວ່າຈະເປັນຄວາມລັບ ຫຼືເປັນຈັ່ງໃດ ຄືປ່ອຍໃຫ້ມີເລື່ອງແບບນີ້ເກີດຂຶ້ນຈັ່ງຊີ້ນະ. ກະພູດຄຸຍກັນ ນ້ອງສາວໄດ້ຍິນແບບນີ້ກໍຮູ້ສຶກນ້ອຍໃຈເດ້ວ່າ ເອົາ ຄືແບບວ່າລັກສະນະຄືຊິບໍ່ຮັບຜິດຊອບ ແຕ່ວ່າກໍບໍ່ເວົ້າຫຍັງອອກມາ ຄືແບບເກັບຄວາມຮູ້ສຶກໄວ້ ວ່າເປັນຫຍັງຄືເວົ້າແບບນີ້ຈັ່ງຊີ້ນະ ບໍ່ມີຄວາມຮູ້ສຶກດີໃຈບໍ່ອີ່ຫຍັງຈັ່ງຊີ້ນະ. ຊຶ່ງມັນຊິດີໃຈໄດ້ຈັ່ງໃດ ເພາະວ່າພີ່ເຂີຍກະ ຄືເອົາຈິງໆກະຮັກເມຍ ຮັກຂະໜາດ ຮັກແຮງ ຄືຄົນຮັກ ແຕ່ວ່າກະມີຄວາມສຳພັນກັນກັບຄົນອື່ນຢູ່ ແຕ່ກະບໍ່ຄິດວ່າຈະເລີກລາກັບເມຍເນາະ ກະຄວາມຮັກກະຍັງຮັກຈັ່ງຊີ້ນະ ສຳລັບເມຍຕົວຕົນທີ່ມີຕົວຕົນນະ. ຄັ້ງແລກຜ່ານໄປ ມາບອກພີ່ເຂີຍແລ້ວ ຄັ້ງແລກຜ່ານໄປເຫັນງຽບ ພີ່ເຂີຍກໍບໍ່ມີທ່າທີວ່າຈະຮັບຜິດຊອບ ຫຼືວ່າຈະແກ້ບັນຫາຈັ່ງໃດອີ່ຫຍັງ ຊິປ່ອຍ ກໍຄືງຽບ ກໍເໝືອນກັບປ່ອຍໄປນັ້ນແຫຼະນະ. ເວລາຜ່ານໄປອີກອາທິດໜຶ່ງ ກໍມາເວົ້າອີກວ່າ ພີ່ນັບວັນທ້ອງກໍຍິ່ງໂຕນະ ຊິແກ້ບັນຫາຈັ່ງໃດ ຄືງຽບຢູ່ ຫຼືວ່າຈະເອົາເລື່ອງນີ້ໄປບອກກັບທຸກຄົນບໍ່ ອີ່ຫຍັງຈັ່ງຊີ້ເນາະ. ພີ່ເຂີຍນະກໍແບບ ກໍບໍ່ໃຫ້ຄວາມຄິດເຫັນຫຍັງ ພີ່ເຂີຍກໍບອກແຕ່ວ່າບໍ່ຮູ້ຄືກັນ ຄິດບໍ່ອອກ ແລ້ວກະຕ່າງຄົນຕ່າງແຍກຍ້າຍກັນໄປ. ມັນເລີ່ມຈະຕຶງຄຽດ ຄວາມສຳພັນເລີ່ມຄອນແຄນ ກໍເລີ່ມຕຶງຄຽດແລ້ວທີນີ້. ຕົວນ້ອງສາວນີ້ກໍເລີ່ມແລ້ວວ່າ ພີ່ເຂີຍເນຍ ມີລັກສະນະທ່າທີແບບຈະປະຕິເສດ ຈະບໍ່ຮັບຜິດຊອບນະ ກັບສິ່ງທີ່ເກີດຂຶ້ນ. ແລ້ວທີນີ້ກໍເລີຍແກ້ບັນຫາໂດຍການເອົາເລື່ອງເນີ້ຍໄປບອກພີ່ສາວ. ພີ່ສາວກໍບໍ່ເຄີຍສົງໄສ ບໍ່ສົງໄສຫຍັງເລີຍ ລະຫວ່າງຜົວຕົວເອງກັບນ້ອງສາວ. ທີນີ້ນ້ອງກໍໄປນັດເຈີລະຫວ່າງທາງ ພີ່ຈະໄປຕະຫຼາດ ກໍໄປນັດເຈີລະຫວ່າງທາງ ໄປຄຸຍກັນເລື່ອງທີ່ມັນເກີດຂຶ້ນນະ ໄປບອກພີ່ສາວວ່າ ຕົວເອງເນຍທ້ອງ ຢາກໃຫ້ພີ່ເນຍຊ່ວຍແກ້ບັນຫາໃຫ້ແດ່ ບໍ່ຮູ້ວ່າຊິເຮັດຈັ່ງໃດ ບໍ່ກ້າບອກພໍ່ແມ່ ແລ້ວກະບໍ່ຮູ້ວ່າຊິຫັນໜ້າຫາໃຜ. ພີ່ສາວກໍຕົກໃຈເນາະວ່າເກີດຂຶ້ນໄດ້ຈັ່ງໃດ ໂຕໄປມີແຟນແຕ່ຕອນໃດ ເອື້ອຍຄືບໍ່ຮູ້ ພີ່ຄືບໍ່ຮູ້ ຄືບໍ່ເຫັນວ່າມີຜູ້ຊາຍໃດມາຫາໂຕຢູ່ບ້ານ ໂຕໄປຮັກໄປຊອບກັບໃຜ ພໍ່ແມ່ຄືບໍ່ຮູ້ ຈັ່ງຊີ້ນະ. ເອື້ອຍກໍຕົກໃຈວ່າເກີດຂຶ້ນໄດ້ຈັ່ງໃດ ຈັ່ງຊີ້. ພີ່ສາວກໍພະຍາຍາມເນາະ ພະຍາຍາມຊັກຖາມວ່າເລື່ອງລາວມັນເປັນມາຈັ່ງໃດ ຈັ່ງຊີ້ນະ. ນ້ອງສາວກໍກົ້ມໜ້າກົ້ມຕາ ຄືແບບສະແດງທ່າທີຮູ້ສຶກຜິດ ວ່າຜູ້ຊາຍທີ່ທຳໃຫ້ທ້ອງອະ ທີ່ຕົວເອງມີຄວາມສຳພັນເນຍ ກໍບໍ່ແມ່ນຄົນອື່ນໄກ ກໍເປັນພີ່ເຂີຍນີ້ແຫຼະ. ຄືດ້ວຍວ່າພີ່ສາວໄດ້ຍິນຄຳນີ້ແລ້ວແບບ ຕົວຊາ ມືຂະຫຍັບໂຕແທບບໍ່ໄດ້ ຊັອກໄປຊົ່ວຂະນະ ວ່າມັນເກີດຂຶ້ນໄດ້ຈັ່ງໃດ. ນ້ອງສາວບອກວ່າ ພີ່ເຂີຍເປັນຄົນທີ່ເປັນພໍ່ຂອງເດັກ ເປັນພໍ່ຂອງເດັກໃນທ້ອງ. ທີນີ້ພີ່ສາວວ່າ ເລື່ອງນີ້ມັນເກີດຂຶ້ນຕັ້ງແຕ່ຕອນໃດ? ສອງຄົນນີ້ໄປມີຄວາມສຳພັນກັນຈັ່ງໃດຈຶ່ງໄດ້ທ້ອງ? ຄືກໍຢ່າງວ່າແຫຼະເນາະ ຄົນທີ່ຕ້ອງການຈະເອົາອະ ມັນກໍຕ້ອງມີວິທີ ຕ້ອງຫາໂອກາດ ຕ້ອງເອົາໃຫ້ໄດ້ ເພາະວ່າເພິ່ນມັກ ເພິ່ນຊອບ ແລ້ວເພິ່ນປຶ້ມ ຈັ່ງໃດກໍຕ້ອງໄດ້ນະ ຝ່າຍນ້ອງນີ້ ມັນກໍເລີຍແບບວ່າໄດ້ເກີດເລື່ອງລາວແບບນີ້ຂຶ້ນ. ນ້ອງກໍສາລະພາບຂໍໂທດເນາະ ຂໍໂທດ ແລ້ວກໍຂໍໂອກາດກັບພີ່ສາວວ່າ ຈັ່ງໃດລະ ມັນໄດ້ເກີດມາແລ້ວ ແລ້ວທ້ອງນະ ກໍນັບວັນໂຕ ກໍບໍ່ຮູ້ວ່າຊິແກ້ບັນຫາຈັ່ງໃດ ຊ່ອຍນ້ອງແດ່. ຄືວ່ານ້ອງກໍບໍ່ຮູ້ວ່າຊິແກ້ບັນຫາຈັ່ງໃດ ຄືແບບວ່າຖ້າເກີດວ່າບໍ່ມີໃຜຮັບຜິດຊອບຈັ່ງຊີ້ ນ້ອງກໍຄົງຈະຢູ່ຕໍ່ໄປບໍ່ໄດ້ຈັ່ງຊີ້ນະ ນ້ອງກໍເວົ້າແບບນີ້ເນາະ. ຕົວພີ່ສາວຄືແບບວ່າ ບໍ່ວ່ານ້ອງຊິເຮັດຜິດຈັ່ງໃດ ຄວາມຮັກຂອງລະຫວ່າງພີ່ກັບນ້ອງເນາະ ມັນກໍຍັງມີເດ້ ຄວາມຜູກພັນແມ່ນບໍ່ ທາງສາຍເລືອດ. ກະສອງຄົນແຍກຍ້າຍກັນ ແຍກຍ້າຍກັນກັບບ້ານ ພີ່ສາວກັບຕະຫຼາດກໍບໍ່ໄປ ກໍເລີຍກັບ ໃຈບໍ່ດີ ກໍເລີຍກັບ. ຜົວກໍແປກໃຈວ່າ ເອົ້າ ເຈົ້າຄືກັບເລັວແທ້ ເຫັນວ່າຊິໄປຕະຫຼາດ ໃສລະແນວກິນ ກໍຄິດວ່າຊິໄປຊື້ແນວກິນມາກິນແລງຈັ່ງຊີ້ເນາະ. ເມຍກໍວ່າບໍ່ຕ້ອງກົງຕ້ອງກິນມັນແລ້ວ ກິນບໍ່ລົງແລ້ວ ເມຍວ່າ ແລ້ວກໍບໍ່ມີກະຈິດກະໃຈຊິໄປ. ຜົວກໍແປກໃຈເນາະວ່າເປັນຫຍັງເມຍຄືເວົ້າ ດຽວມີທ່າທີແບບນີ້ຈັ່ງຊີ້ນະ. ແລ້ວບັດນີ້ເມຍກໍເລີຍເອີ່ຍປາກຖາມວ່າ ຊິເຮັດຈັ່ງໃດກັບເລື່ອງລາວທີ່ມັນເກີດຂຶ້ນດີ? ຜົວກໍງົງໆ ແຕ່ວ່າກໍພໍຈະເຂົ້າໃຈແລ້ວວ່າຄຳຖາມຂອງເມຍມັນຄືຫຍັງ ວ່າເລື່ອງທີ່ມັນເກີດຂຶ້ນດີ ສູໄປເຮັດໄປແອບກັນຈັ່ງໃດຈົນວ່າທ້ອງ ແລ້ວເຮັດຈັ່ງໃດ ຊິຮັບຜິດຊອບບໍ່? ແລ້ວຊິເລືອກເອົາໃຜ ຊິເລືອກເອົາໃຜລະຫວ່າງເມຍກັບນ້ອງ? ເມຍກໍຖາມວ່າຊິເລືອກເອົາໃຜ? ຄືປ່ອຍເສີຍ ຄືບໍ່ມີຄວາມຮັບຜິດຊອບ ເພາະວ່ານ້ອງກໍບອກເລີຍວ່າ ບອກພີ່ເຂີຍແລ້ວເລື່ອງນີ້ ພີ່ເຂີຍຮູ້ດີ ແຕ່ວ່າກໍເຫັນງຽບຢູ່ ອີ່ຫຍັງຈັ່ງໃດຈັ່ງຊີ້ນະ ບໍ່ແກ້ບັນຫາ ບໍ່ເຫັນຄິດວ່າຊິແກ້ບັນຫາອີ່ຫຍັງຈັ່ງຊີ້ນະ. ກໍມີປາກສຽງກັນ ມີປາກສຽງກັນ ແຕ່ສ່ວນມາກກໍຈະເປັນເມຍ ເພາະວ່າເມຍເສຍໃຈເນາະ ເສຍໃຈທີ່ຜົວເຮັດບໍ່ດີແບບນີ້ນະ ທີ່ແບບວ່າທໍລະຍົດອະ ທໍລະຍົດຕໍ່ຄວາມຮັກ. ຜົວກໍກົ້ມໜ້າກົ້ມຕາ ແລ້ວກໍພະຍາຍາມແບບວ່າຈະຂໍໂອກາດຈາກເມຍເນາະວ່າ ຈັ່ງໃດເລື່ອງມັນໄດ້ເກີດຂຶ້ນແລ້ວ ຄືແບບວ່າກໍດ້ວຍຄວາມບໍ່ຕັ້ງໃຈ ແຕ່ວ່າບໍ່ຕັ້ງໃຈຈັ່ງໃດຈົນກັບຄືປ່ອຍໃຫ້ຈົນເກີດເລື່ອງເກີດລາວແບບນີ້ຂຶ້ນໄດ້. ເມຍກໍບອກວ່າ ອະໄພໃຫ້ບໍ່ໄດ້ ຂ້ອຍຮັບບໍ່ໄດ້ ຂ້ອຍຢູ່ຕໍ່ໄປບໍ່ໄດ້ ຂ້ອຍຊິຢູ່ກັບຄົນທີ່ບໍ່ຈິງໃຈ ຄົນທີ່ທໍລະຍົດຂ້ອຍຊີ້ບໍ່ໄດ້. ເມຍກໍປະຕິເສດ ແລ້ວກໍເມຍກໍໄປຫາພໍ່ແມ່ເນາະ ໄປຫາພໍ່ແມ່ ແລ້ວກໍບອກພໍ່ແມ່ວ່າເລື່ອງລາວມັນເກີດຂຶ້ນແບບນີ້ເດ້ ໜູກໍບໍ່ຮູ້ວ່າຊິເຮັດຈັ່ງໃດ ຜົວກໍຮັກ ນ້ອງກໍຮັກ ຊິເຮັດຈັ່ງໃດດີລະບາດນີ້ ຊິແກ້ບັນຫາຈັ່ງໃດ? ຊຶ່ງພໍ່ແມ່ກໍບໍ່ຮູ້ເດ້ ບໍ່ເຄີຍຮູ້ມາກ່ອນ ແຄ່ສົງໄສວ່າ ລູກສາວຄົນເລັກເນີ້ຍ ມັນເປັນຫຍັງ ມັນຄືດູແປກໆ ລາວກໍສົງໄສນຳຜູ້ແມ່ເນາະ ແຕ່ວ່າກໍບໍ່ຮູ້ວ່າເພິ່ນໄປທ້ອງກັບໃຜຈັ່ງຊີ້ນະ. ພໍຄວາມແຕກ ພໍລູກສາວຄົນໂຕມາເວົ້າໃຫ້ຟັງວ່າ ສາເຫດໄປ ປັນມາຈັ່ງໃດແລ້ວ. ພໍ່ກັບແມ່ນີ້ແບບຊຸນແບບຂາດເລີຍ ແບບຮ້າຍແຮງ ແລ້ວກໍໄລ່ລູກສາວນີ້ຄົນເລັກອອກຈາກບ້ານ ໄລ່ອອກຈາກບ້ານທັນທີ ບໍ່ໃຫ້ຢູ່ ຕັດຂາດຄວາມເປັນພໍ່ແມ່ລູກກັນ. ແລ້ວກໍລູກເຂີຍຄົນນີ້ກໍບໍ່ຮັບ ມັນຊິໄປຢູ່ໃສກໍໄປ ຖ້າເກີດວ່າໂຕເລີກກັບມັນບໍ່ໄດ້ ໂຕຖິ້ມຜູ້ຊາຍຄົນນີ້ບໍ່ໄດ້ ໂຕກໍໄປນຳເຂົາ. ຄືວ່າຊິຕັດລູກສາວຄົນໂຕອີກນະ ວ່າຕັດຂາດກັນໄປເລີຍວ່າລະຫວ່າງພໍ່ແມ່ລູກນີ້ບໍ່ຕ້ອງມີອີ່ຫຍັງກັນ ບໍ່ຕ້ອງ. ເມື່ອລູກສາວຄົນໂຕໄດ້ຍິນພໍ່ແມ່ເວົ້າແບບນີ້ ກະສະຫຼຸບຄືບໍ່ເອົາຜົວ ບໍ່ເອົາຜົວ ເລີກ ຍອມເລີກ ປ່ອຍໃຫ້ຊິໄປຢູ່ກັບໃຜ ຫຼືຊິໄປຢູ່ກັບນ້ອງສາວຕໍ່ຈັ່ງໃດກໍຕາມແຕ່ ກໍຄືແບບເລືອກອະນາຄົດຂອງໃຜຂອງມັນ. ເພາະວ່າເລື່ອງລາວມັນເກີດແບບນີ້ເນາະ ມັນກໍຢາກທີ່ຈະຮັບໄດ້. ແມ່ນເມຍກໍເສຍໃຈໃນຄວາມທີ່ແບບຜົວນະບໍ່ຊື່ສັດ ແລະບໍ່ຈິງໃຈ ດູເໝືອນບໍ່ຈິງໃຈ ບໍ່ຮັກກັນຈິງໆ ຈັ່ງຊີ້. ຖ້າຮັກກັນຈິງໆ ກໍຊິບໍ່ເຮັດສິ່ງທີ່ໜ້າອາຍ ຫຼືເລື່ອງສາວແບບນີ້ກັບນ້ອງສາວຂອງຕົວເອງດອກນັ້ນນະ. ກໍເລີຍຄິດໄປ ກໍເລີຍແບບວ່າໃຫ້ອະໄພບໍ່ໄດ້ ກໍເລີກກັບຜົວໄປ. ສ່ວນນ້ອງສາວນີ້ຖືກພໍ່ແມ່ໄລ່ໜີ ຕັດຂາດຄວາມເປັນພໍ່ແມ່ລູກກັນຈັ່ງຊີ້ ກໍໜີຕາມໄປກັບພີ່ເຂີຍນັ້ນລະ. ສ່ວນລູກເຂີຍພໍ່ເຖົ້າແມ່ເຖົ້າບໍ່ເອົາແລ້ວຈັ່ງຊີ້ ເມຍກໍເລີກຈັ່ງຊີ້ ກໍຫອບພາກັນໜີໄປ ກັບໄປຫາພໍ່ແມ່ຕົວເອງ ກັບໄປຫາພໍ່ແມ່ຕົວເອງ. ພໍ່ແມ່ກໍປະຕິເສດ ພໍ່ແມ່ກໍວ່າລູກສະໃພ້ຈະມີແຄ່ຄົນດຽວເທົ່ານັ້ນ ກໍຄືລູກສະໃພ້ຄົນເກົ່າ ກໍຄືພີ່ສາວຂອງເມຍໃໝ່ຂອງລູກນັ້ນເອງ ວ່າບໍ່ເອົາ ບໍ່ຮັບ. ແຕ່ກໍບໍ່ຜັກໃສ ເພາະວ່າກໍສົງສານ ຢ່າງໜ້ອຍໆກໍສົງສານເນາະ ດ້ວຍຄວາມທີ່ວ່າເຫັນເປັນແບບນີ້ ກໍເລີຍວ່າໃຫ້ໄປຢູ່ໃນສວນ ໄປເຮັດກະຕ໊ອບ ໄປເຮັດບ້ານຫຼັງນ້ອຍໆຢູ່ພຸ້ນ ວ່າເມຍ ແຕ່ບໍ່ໃຫ້ຢູ່ບ້ານນຳ. ຄືລັກສະນະແບບຍ່າກໍບໍ່ຮັບນັ້ນແຫຼະ ຍ່າກໍບໍ່ຮັບ ແມ່ທາງຝ່າຍຜົວນີ້ກໍວ່າບໍ່ເອົາ ບໍ່ເອົາ ປະພຶດໂຕບໍ່ດີ ເພິ່ນກໍວ່າ ກໍພາກັນຫອບກັນໄປຢູ່ປ່າ ປ່າຢາງ ປ່າສວນ ຢູ່ສວນ ເຮັດກະຕ໊ອບນ້ອຍໆ ພໍໄດ້ຢູ່. ແຕ່ກໍພໍ່ແມ່ກໍບໍ່ໄດ້ຕັດຂາດເສຍທີດຽວ ກໍໃຫ້ສິ່ງໃດທີ່ບໍ່ມີກໍສົ່ງກໍຍື່ນ ກໍແບ່ງປັນ ຫຍິບຍື່ນໃຫ້ຢູ່ຈັ່ງຊີ້ນະ ແຕ່ວ່າບໍ່ໃຫ້ຢູ່ບ້ານຫຼັງດຽວກັນ. ປູ່ຍ່ານີ້ວ່າບໍ່ໃຫ້ຢູ່ບ້ານຫຼັງດຽວກັນ. ເພິ່ນກະວ່າເພິ່ນຮັບບໍ່ໄດ້ ເພິ່ນວ່າ ຮັບບໍ່ໄດ້ລູກສະໃພ້ແບບນີ້ ເພິ່ນວ່າລູກສະໃພ້ຂອງຂ້ອຍຊິມີແຄ່ຄົນດຽວ ກະຄົນດຽວຈັ່ງໃດ ກະຄືເຂົາເລີກກັນແລ້ວຈັ່ງຊີ້ເນາະ. ພີ່ສາວນະກະວ່າ ບໍ່ເອົາແລ້ວຜົວຄົນນີ້ຈັ່ງຊີ້ນະ. ກະຊີວິດຕໍ່ໄປມັນກະລຳບາກອະ ພໍ່ແມ່ກະຕັດຂາດ ແລ້ວປູ່ຍ່າກະບໍ່ໄດ້ເປີດໃຈຮັບອີ່ຫຍັງເຕັມທີ່ ຮັບບໍ່ໄດ້ຈັ່ງຊີ້ນະ. ຊີວິດຂ້າງໜ້າມັນກະລຳບາກແດ່ ຖ້າເກີດວ່າຮັກກັນຈິງໆ ຖ້າຢູ່ໄດ້ ຝ່າຟັນໄດ້ກະແລ້ວໄປຫັ້ນລະ ແຕ່ຖ້າລຳບາກ ຖ້າເກີດວ່າເລີກລາກັນແລ້ວຊິເປັນຈັ່ງໃດບາດ ຊີວິດຄົງຈະລຳບາກຢູ່ເນາະ. FC ເລື່ອງລາວນີ້ກະມາເລົ່າສູ່ກັນຟັງນະຄະ ຕົວລະຄອນຫຼາຍໂຕແດ່ ສົງສານໃຜລະໝູ່ເຈົ້ານະຄະ. ເພາະໄດ້ຟັງແລ້ວ ໄດ້ຊົມແລ້ວກະຄອມເມັນມາພູດຄຸຍກັນແດ່ເດີຄ່ະເດີ ວ່າມີຄວາມຮູ້ສຶກຈັ່ງໃດກັບເລື່ອງນີ້ເນາະ. ເຈີກັນຄລິບໜ້າຄ່ະ ດູວ່າພູຊິມີເລື່ອງລາວຫຍັງມາເລົ່າໃຫ້ຟັງອີກເດີພີ່ນ້ອງເດີ. ມີເລື່ອງໃໝ່ໆ ເລື່ອງລາວໃໝ່ໆ ມາເລົ່າໃຫ້ຟັງທຸກວັນ ທຸກວັນນະຄະ. ແລ້ວກະຫວັງວ່າ FC ຊິຊື່ນຊອບເນາະ. ເຈີກັນຄລິບໜ້າຄ່ະ ສະຫວັດດີຄ່ະ.